जय जगन्नाथ मु ज्योतिर्विद डॉक्टर भवानी शंकर महापात्र आपण मानू भाग्य दर्पण कार्यक्रम स्वागत जनाऊँ। दर्शक बंधु एबे आसंतु जानिबा आपणकर जो जन्म जातक रही जन्म कुंडली रही ग्रहचक्र रही जन्म जातक केतु जदि अशुभ स्थिति थांती केतु ग्रह जदि अशुभ स्थिति थांती बा केतुंकर दशा चली आपण असुविधा भोग करुँच ताहले आपण किपरि जानीपारे जे आपण केतु जातक नकारात्मक अच्छा जड़े ज्योतिर्विद तो जानीपारे ग्रहों स्थिति देखिले केतु कौ ग्रह अच्छा केते डिग्री अच्छा क्यों ग्रह सहित युक्त होती जड़े ज्योतिर्विद जानीपारे जातकरू जे केतु भल अच्छा मंद अच्छा आपण जो केतुंकर दशा चली अंतरदशा चली तार फलाफल आपण सहित यदि भल समय चलू ना ताल आपण गोटे अनुमान कर जानीपारे समय खराब चलुची माने दशा निश्चय किसी ना कि बाधक अच्छी तेबे ता सहित अन्य कौन शारीरिक लक्षण बा अन्य कौन लक्षण आपण सहित देखादेव जो लक्षण देखादेले ही आप जानवे केतु नेगेटिव अच्छी साधारण भाव में लाल किताब अनुसार यह ज्योतिषशास्त्र प्राचीन ग्रंथ लाल किताब अनुसार जदि केतु अशुभ थाए बा केतुंकर अशुभ स्थिति थाए जातक बा दशा चली थाए ताहले देखिए आपणकर शारीरिक लक्षण मध्य आपणकर तल पादर गोड़र जो वृद्ध आंगुठी रही बुढ़ा आंगुठी रही बा अन्यान्य आंगुठीर नख गुड़िक आपे आपे देखिए सुखिबा आरंभ करिवो। अनेक व्यक्ति विशेष देखिए पादर नख बा हाथर नख मध्य जदि अकारण सुखुची बा गोटे कोणरे नख कोण होउची नख बारंबार नख कोण संधि घा होउची इन्फेक्शन होउची ताले जानिबे जातक केतु खराब स्थिति अच्छा ये हूँ खराब बा अशुभ केतुर लक्षण जे पादर नख विशेष करी बा हाथर नख जदि आपणकर आपे आपे मरी जाए सुखी जाए बा कोण नखा होता है बा नख पानी खाए बारंबार बा नख संपर्कित किसी समस्या हुए आपे आपे नख मरी जाए अनेक लोकंकर ताहले जानिबे केतु जातक अशुभ स्थिति रही से भली नख कोणारे घा होबा एवं नख कोणा न सुखिबा ये मध्य केतु ग्रहंकर लक्षण अशुभ लक्षण से भली भाव में बारंबार आपण को मूत्र विसर्जन करिया पड़िबा बारंबार परिश्रा लागिबा आपणकर मधुमेह बा हायर डायबिटीज हेबा बा आरंभ हेबा बहुत लोग जो मानकर 80-20-25 वर्ष धरिक अलग कथा जो मानकर नुआ नुआ स्टार्ट है मधुमेह बा डायबिटीज बा बारंबार परिश्रा जाउचंती गंठी बात अर्थात गंठी बात हेतु को जदि समस्या बारंबार रहिला ताहले जानिबे जे आपण को जातक केतु अशुभ स्थिति रही से भली जदि आपण 10th बा मैट्रिक परे बा +2 परे आपण गोटे लाइन रे जीवा पई चाहूचंती हठात आपण देखिले जे आपणकर 10th बढ़िया मार्क रही +2 बहुत डिक्रीज हो जाइए अर्थात आपणकर 20% 25% परसेंटेज वाइज जो देखिए 10th आउ आपणकर आप मेट्रिकुलेसन बा 12th मार्क जो देखिए 10th बा 12th मार्क देखिए 10th अपेक्षा 12th रे आपणकर 20% 25% अधिक डिक्रीज हो जाइए बा ऑलरेडी आपन पाठ छाड़िया पड़ी बा गोटे वर्ष ड्रप करिया पड़ी ताहले जानिए राहु केतुंकर समस्या उभय ये राहुकर भी समस्या थाए तो राहु केतु उभयंकर समस्या बा केतुंकर विशेषकर समस्या कारण आपणकर उच्च विद्यारे आपन डाइभर्ट हो गले बा फलाफल भल आसला ना परिश्रम सत्वे तेबे जदि ये सब लक्षण देखा जो थाए ताहले आपन कौन सरल प्रतिकार करेंगे लाल किताब हिसाब से जहाद्वारा केतु ग्रहंकर शुभता आसो। प्रथम हूँ केतु ग्रहंकर वृक्ष आप पूजा करेंगे। केतु ग्रहंकर वृक्ष हूँ कौन ना अश्वगंधा वृक्ष हूँ केतुंकर वृक्ष। ये वृक्ष को आप कुंडरे लगाई आपण मंगलवार ठारू प्रत्येक दिन अश्वगंधा वृक्ष पूजा करूँ देखिए केतु जदि महादशा चली केतु जातक अशुभ स्थिति अच्छा शुभ फल प्रदान करेंगे। केतु ग्रहंकर आराध्य देवता होउचंती भगवान गणेश तेणु गणेश चतुर्थी व्रत पालन करेंगे। प्रत्येक चतुर्थी शुक्लपक्ष चतुर्थी आरंभ करी प्रत्येक शुक्लपक्ष चतुर्थी गुड़िक आप गणेश भगवान को डाकिबे। स्वतंत्र भाव में गणेश मंदिर थिले भल बा ओडिशा रे स्वतंत्र गणेश मंदिर बहुत कम। शिव मंदिर को जाई महादेव को दर्शन करेंगे शिव को दर्शन करेंगे एवं शिव मंदिर में आपणकर शिव मंदिर दक्षिण पार्श्व देवता हिसाब से गणेश अच्छा गणपति अच्छा विघ्न विनाशक अच्छा पाखे किसी आपण सुस्वादु बुंदी लड्डू आपण भोग करेंगे बा जेकोसी सुस्वादु भोग करेंगे बा फलमूल भोग करेंगे आपणकर अष्टदल दुर्बा एवं आपणकर
ରକ୍ତବର୍ଣ୍ଣର ମନ୍ଦାର ପୁଷ୍ପ ଅର୍ପଣ କରିବେ। ଦେଖିବେ ଆପଣଙ୍କର କେତୁ ଯଦି ଖରାପ ସ୍ଥିତିରେ ଅଛନ୍ତି ତାହେଲେ ତା ଦୂରୀଭୂତ ହେବ। ସେହିଭଳି ଆପଣ ଯଦି କୁକୁର ପ୍ରେମୀ ବା ଡଗ୍ ଲଭର ଆପଣ, ତାହେଲେ ଘରେ ଆପଣ କାଞ୍ଚିଆ ରଙ୍ଗର କୁକୁର, କାଞ୍ଚିଆ ଅର୍ଥ କ'ଣ ନା ଧଳା କଳା ମିଶିକି ଥିବ, କଳା କୁକୁର ମଝିରେ ମଝିରେ ଧଳା ସ୍ପଟ୍ ଥିବ, ବା ଧଳା କୁକୁର ତା ଭିତରେ ଗୋଟେ ଗୋଟେ କଳା ସ୍ପଟ୍, ଗୋଟେ ଗୋଟେ ବଡ଼ ବଡ଼ ସ୍ପଟ୍ ଅଛି, ଧଳା କଳା ମିଶ୍ରିତ କୁକୁର, ଦୁଇଟା ବର୍ଣ୍ଣର କୁକୁର ଘରେ ରଖି ଆପଣ ପାଳନ କରିବେ। ବା ରାସ୍ତାରେ ଯେଉଁ ବୁଲା କୁକୁର ଅଛନ୍ତି ଆପଣ ଧଳା କଳା ମିଶ୍ରିତ କୁକୁର, ତାକୁ ଆପଣ ପ୍ରତ୍ୟେକ ଦିନ ସକାଳୁ ଉଠିବେ, ଆଗ ଆପଣ ବାସି ରୁଟି ଥିବ କି ଘର କିଛି ଖାଦ୍ୟ ଥିବ ତାକୁ ଆଗ ଖାଇବାକୁ ଦେବେ। ଏହାଦ୍ୱାରା ମଧ୍ୟ କେତୁଙ୍କର ଯେଉଁ ସମସ୍ୟା ରହିଛି ତା ଦୂରୀଭୂତ ହେବ। ନିଜ ଭୋଜନର ଏଇ ଖାଦ୍ୟ ହୋଇଥିବା ଦରକାର। ଆପଣ ଯେଉଁ ଖାଇବାକୁ ଦେବେ ଯେ ଆପଣ ରାତିରେ ପେଟ ପୁରା ଖାଇବେ ବା ଦିନରେ ଭାତ ଖାଆନ୍ତୁ ରୁଟି ଖାଆନ୍ତୁ ପେଟ ପୁରା ଖାଇବେ ଏବଂ ତାପରେ ଅଲଗା ତାକୁ ଦେବେ ନା, ଆପଣ ଯେତିକି ଖାଉଛନ୍ତି ପ୍ରତ୍ୟେକ ଦିନ ଆପଣ ଖାଦ୍ୟର ଆହାରର ମାତ୍ରା ଯେତିକି ଆପଣ ଯେତିକି ଖାଇବାକୁ ଭଲ ପାଆନ୍ତି ବା ଯେତିକି ଖାଇଲେ ଆପଣ ପେଟ ପୁରେ ତା ଦେହରୁ ସାମାନ୍ୟ କିଛି ଅଂଶ ଏବଂ ଆପଣ ଅଧିକା ଦେଇପାରିବେ, କାରଣ ଆପଣ ଧରନ୍ତୁ 3-4ଟି କୁକୁର ଆସିଗଲେ ବୋଲା କୁକୁର, ତେଣୁ ଆପଣ ଅଧିକ ଦେଇପାରିବେ, କିନ୍ତୁ ଆପଣଙ୍କ ଖାଦ୍ୟରୁ କିଛି ସେଥିରେ କାଟିକିରି ଆପଣ ରଖିବେ, ବାକି ମିଶାଇକିରି ଆପଣ ଦେଇପାରିବେ। ନିଜ ଖାଦ୍ୟରୁ କିଛି ଅଂଶ, ନିଜ ଭାଗରୁ କିଛି ଅଂଶ ପ୍ରତ୍ୟେକ ଦିନ ଆପଣ କୁକୁରକୁ ଖାଇବାକୁ ଦେବେ। ତା ସହିତ ଆପଣ 9 ବର୍ଷରୁ ଯେଉଁମାନେ କମ୍ ପିଲା, ଯେଉଁମାନଙ୍କ ବୟସ 9 ବର୍ଷରୁ କମ୍, ସେଭଳି ପିଲାଙ୍କର ଛୋଟ ଛୋଟ ପିଲା ସାହିରେ ଥିବେ, ଘର ପାଖରେ ଥିବେ, এই ପିଲାମାନଙ୍କୁ ମଝିରେ ମଝିରେ ଚକୋଲେଟ୍ ଏବଂ ତାଙ୍କୁ ମନ ଖୁସି ହେଲା ଭଳିଆ କିଛି ଗିଫ୍ଟ ଆପଣ ଦେବେ। ଧରନ୍ତୁ ଛୋଟ ଝିଅଟି 5-7 ବର୍ଷର ଝିଅଟି, 8 ବର୍ଷର ଝିଅଟି, ସିଏ ତାକୁ କେତେବେଳେ ଗୋଟେ କ୍ଲିପ୍ଟେ ଦେଇଦେଲେ, କେତେବେଳେ ଟିକେ ଚକୋଲେଟ୍ ଦେଇଦେଲେ, କେତେବେଳେ ଗୋଟେ ପାଉଡ଼ରଟେ ଦେଇଦେଲେ, ଆଜିକାଲି ପିଲା ବା ଅତରଟେ ଦେଇଦେଲେ, ଛୋଟିଆ ବାସ୍ନାଯୁକ୍ତ ଅତରଟି, ପିଲା ଖୁସି। ତ ତାଙ୍କ ଖୁସିରେ ପିଲାମାନଙ୍କର ଖୁସିରେ କେତୁ ଗ୍ରହ ମଧ୍ୟ ସନ୍ତୁଷ୍ଟ ହୋଇଥାନ୍ତି। ତେଣୁ ଏହି ପ୍ରତିକାରରେ ବେଶୀ ଅର୍ଥ ଖର୍ଚ୍ଚ ନାହିଁ, କେବଳ ବୃକ୍ଷ ପୂଜା କରିବେ ଅଶ୍ୱଗନ୍ଧା, ସେଥିରେ କ'ଣ ଅର୍ଥ ଖର୍ଚ୍ଚ, କେବଳ ଆପଣ ମାନସିକତାରେ ଅଛି ଏବଂ ଆପଣ ଅଳ୍ପ ଖର୍ଚ୍ଚରେ ବା ଆଦୌ ଖର୍ଚ୍ଚ ନ କରିକି এই କାମଗୁଡ଼ିକୁ କରିପାରିବେ। ସେହିଭଳି ଭାବରେ ଆପଣ କଳା ଏବଂ ଧଳା ତିଳକୁ ବହି ଯାଉଥିବା ଆପଣଙ୍କର ଯେଉଁ ସ୍ରୋତ ଥିବା ଜଳରେ ଆପଣ ପ୍ରତ୍ୟେକ ମଙ୍ଗଳବାର ଗୁଡ଼ିକର ପ୍ରବାହିତ କରିବେ। ପ୍ରତି ମଙ୍ଗଳବାର ଆପଣ ଶ୍ଵେତ ତିଳ ଏବଂ କଳା ମାନେ ବ୍ଲାକ୍ ତିଳ ଦୁଇଟାକ ତିଳକୁ ଆପଣ ପ୍ରତ୍ୟେକ ଦିନ ଆପଣ ବା ପ୍ରତି ମଙ୍ଗଳବାର ଅତିକମରେ ଆପଣ ପ୍ରବାହମାନ ଜଳଧାରାରେ ପ୍ରବାହିତ କରିବେ। କାଳି ଗାଈକୁ ଆପଣ ସେବା କରିବେ, କାଳି ଗାଈକୁ ପ୍ରପର୍ ଖାଇବାକୁ ଦେବେ। ସେହିଭଳି ଆପଣଙ୍କର ଯଦି ପାରିବେ ଖସା ଲଡ଼ୁ ବା ତିଳ ଲଡ଼ୁ, ଆପଣଙ୍କର ଲେମ୍ବୁ ଏବଂ କଦଳୀ, ପାଚିଲା କଦଳୀ ଯେତେ ପାରିବେ ଗରିବ ଅସହାୟ ବ୍ୟକ୍ତିଙ୍କୁ ଦାନ କରିବେ। ଏହାଦ୍ୱାରା ଦେଖିବେ ଯେଉଁ କେତୁ ଗ୍ରହଙ୍କର ନକାରାତ୍ମକ ସ୍ଥିତି ରହିଛି ତାହା ଦୂରୀଭୂତ ହେବ। ସେହିଭଳି ଭାବରେ ଯେତେବେଳେ ଅଶୁଭ କେତୁ ଚାଲିଥାଏ ବା କେତୁ ଖରାପ ଫଳ ଦେଉଥାନ୍ତି, ନେଗେଟିଭ୍ ଇଫେକ୍ଟ ଦେଉଥାନ୍ତି, ସେତେବେଳେ ଆପଣ ପାପକର୍ମ ଠାରୁ ଦୂରେ ରହିବେ। ଅର୍ଥାତ୍ ଅଧିକ ଲୋଭ କରିବେ ନାହିଁ, କାହା ମନରେ କଷ୍ଟ ଦେଲା ଭଳିଆ କିଛି କଥା କହିବେ ନାହିଁ, ଚୋରି କରିବେ ନାହିଁ, ଅଫିସ୍ ବା ଆପଣ ଗୋଟେ ଭଲ ପୋଷ୍ଟରେ ଅଛନ୍ତି, ବହୁତ ଲୋକ କ'ଣ କରନ୍ତି ଦରମା ବାଦେ କିଛି ଲାଞ୍ଚ ନିଅନ୍ତି, ସେସବୁ କାର୍ଯ୍ୟ କରିବେ ନାହିଁ, ନଚେତ୍ ଆପଣ ଅସୁବିଧାରେ ପଡ଼ିପାରନ୍ତି। ଏପରିକି ବିଚାରାଧୀନ ମକଦ୍ଦମା, ମିଥ୍ୟା ଆରୋପ ଏବଂ ଆପଣଙ୍କୁ ଇନକ୍ୱାରି ହେବା ବା ଆପଣ ଏଭଳି ଭୁଲ କରି ଆପଣ କୌଣସି ଭିଜିଲାନ୍ସର ଆପଣ ତଦନ୍ତ ପରିସରକୁ ଆସିପାରନ୍ତି। ଆପଣ ଲୋଭ ଠାରୁ ଯେତେ ଦୂରେଇ ରହିବେ ତାହା ଆପଣ ପାଇଁ ଭଲ ରହିବ। ଆପଣମାନେ ଜାଣିଲେ ଅଶୁଭ କେତୁ ଗ୍ରହଙ୍କର ଲକ୍ଷଣ ଏବଂ କ'ଣ ସରଳ ପ୍ରତିକାର ଆପଣମାନେ କରିପାରିବେ। ଯଦି ଆପଣଙ୍କ ଜୀବନରେ ବ୍ୟକ୍ତିଗତ ପାରିବାରିକ ସମସ୍ୟା, କର୍ମକ୍ଷେତ୍ର ନିଯୁକ୍ତି, ବୈବାହିକ ସମସ୍ୟା, ବାସ୍ତୁ ଦୋଷ ଏବଂ ମାଲି ମକଦ୍ଦମା ଆଦି ସମସ୍ୟା ଥାଏ, ତାହେଲେ ସମସ୍ୟାର ସମାଧାନ ଓ ପରାମର୍ଶ ପାଇଁ ଆମକୁ ଯୋଗାଯୋଗ କରନ୍ତୁ। ଜ୍ୟୋତିର୍ବିଦ ଡକ୍ଟର ଭବାନୀ ଶଙ୍କର ମହାପାତ୍ର, ବୁଧେଶ୍ୱରୀ କଲୋନୀ, ପ୍ଲଟ୍ ନମ୍ବର 26, ଭୁବନେଶ୍ୱର। ଫୋନ୍ ନମ୍ବର 9776833302, 9439444924। ଆମର ୱେବସାଇଟ୍ www.srijagannathastro.com। କେମିତି କଟିବ 2024 ମସିହାରେ ଆପଣଙ୍କ ଭାଗ୍ୟ? କେଉଁ ରାଶିରେ ରହିବ ସମସ୍ୟା ଆଉ କିଏ ହେବେ ଲାଭବାନ? କେମିତି ରହିବ ମେଷଠାରୁ ମୀନରାଶି ପର୍ଯ୍ୟନ୍ତ ଭାଗ୍ୟଫଳ? ଜାଣିବା ପାଇଁ ଦେଖନ୍ତୁ ଆମ କାର୍ଯ୍ୟକ୍ରମ 2024 ଭାଗ୍ୟଫଳ। 2024 ମସିହାର ଆପଣଙ୍କ ରାଶିର ସମ୍ପୂର୍ଣ୍ଣ ଭାଗ୍ୟଫଳ ଜାଣିବା ପାଇଁ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ବେଲ୍ ବଟନକୁ ଅନ୍ କରନ୍ତୁ, ଦେଖନ୍ତୁ DTV ଓଡ଼ିଆ। DTV ଓଡ଼ିଆ ଦେଖିବା ପାଇଁ ସବସ୍କ୍ରାଇବ୍ କରନ୍ତୁ ଏବଂ ବେଲ୍ ଆଇକନ୍କୁ ମଧ୍ୟ ଦବାଇ ଦିଅନ୍ତୁ।